ཡ་ཇུ་ལེ། བཀྲ་ཤིས་བདེ་ལེགས། ཡང་ས་ལམ་ཚང་མ་ལ། འདི་ལན་ཡང་ཨ་ཅོའི་སྙིང་གཏམ་མི་ནང་ངེ་ཉེ་ཞ་ཚང་མ་ལ་དགའ་བསུ་ཞུ་ཡིན། ཝེལ་ཀམ། ཁུ་ཤ་མ་དིད། བུད་ཀ་ནེ་འི་བདུན་ཞག་པའི་ནང་མ་ཞག་ཁག་ཅན་རིག་ཡོངས། ཡང་དེ་སྐོར་ལ་ཙ་པིག་ཅིག་ཉེ་ཞ་ཞུ་ན། དེ་ནེ་དང་པོ་ད་ཇུན་ནི་ཚེས་5འི་ཞག་ག་World Environment Day ཡང་ན་འཛམ་གླིང་སྤྱིའི་ཁོར་ཡུག་གི་ཞག་རྩི་ནི་ནོག། ཀ་བོ་རྒྱལ་སྤྱིའི་མཐུན་འབྲེལ་ཡང་ན་ཡུ་ནའི་ཊེཌ་ནེ་ཤན་སི་གདམ་མ་མཛད་མཁན་ནི་ཞག་ཅིག་ཨིན་ནོག། ཁོར་ཡུག་གི་ཕི་ཡ་ནང་རྟགས་སལ་ཅེས་སི་ཕི་ཡ། ཡང་འདི་ལན་དེ་ནེ་ང་ཏང་ལ་དྭགས་སོགས་སི་བེ་ཐང་ཐང་སྟོང་གུན་སྔོན་པོ་ཅོ་ཅེས། ཆུའི་ཚིར་ཀ་གུན་བརྟན་པོ་ཅོ་ཅེས། དེ་ལྟ་བ་བོའི་ཀ་ང་ཏང་འི་ཞག་པོ་རྩི་ནི་ནོག། ཡང་ང་ཏང་ལ་དྭགས་སི་ནང་ངང་གཞན་ད་མི་གུན་ནི་མ་གོལ་ལྕང་ལག་བཙུགས་བཙུགས་ཏེ་སྔོན་པོ་ཅོ་འ་ནོག་པ། ཨིན་ནའང་དེ་ཙམ་ཞིག་གང་མ་མཛད་ད་ཙོགས་ཤིག་གང་ཨིན་ནོག། ད་ཅི་ནང་ཐད་པའི་སྤེ་ར་དེ་བོ་ཨིན་ནོག། ང་ཏང་ལ་དྭགས་པ་ཚང་མའི་ཚབ་ཞུ་བ་ཙོགས་ཤིག་ག་དེ་ནེ་འབྲི་གུང་བསྟན་པའི་མངའ་བདག་སྐྱབས་མགོན་ཆེ་ཚང་རིན་པོ་ཆེ་སྐུ་མདུན་དེ་ནེ་ཕེབས་ཏེ་ཁོང་ངི་Go Green Go Organic ཞུ་མཁན་ནི་འཆར་གཞི་བོའི་ནང་ལྟར་འདི་ལན་སྟག་མ་ཅིག་གི་ཡུལ་ལི་ནང་ང་ཡུལ་མི་ལྷན་རྒྱས་ཚང་མ་ནང་ལོག་སྟེ་དེ་ནེ་ཁ་ཟས་སི་ལྕང་མ་ཧ་ལམ་10000ཞིག་བཙུགས་ག་མཛད་ཏོག། ཀ་བོ་དེ་ནེ་ང་ཏང་ལ་དྭགས་སི་ཁོར་ཡུག་གི་ཕི་ཡ་མ་བསོད་བདེ་སྤེ་ར་ཞིག་ཨིན་ནོག་བསམ་མ་རག། Is the Tangmachin, the day of the United Nations Environment Day. We planting here mainly the fruit here, and about 800, right? 10,000, 10,000. Oh, 10,000 they planted. འབྲི་གུང་སྐྱབས་མགོན་ཆེ་ཚང་རིན་པོ་ཆེ་སྐུ་མདུན་ནེ་ལོ་12ཞིག་ནེ་ཕར་ལ་དེ་ནེ་གོ་གྲིན་ཞུ་ཡིན་ཅིག་དང་སྔོན་པོ་མཛད་ཅེས་སི་ཐང་སྟོང་གུན་མ་སྐུལ་མ་ཆེན་མོ་ཞིག་མཛད་དིན་ཅིག་དང་ཨིན་ནོག། ཀ་བོ་ནང་ལྟར་ལ་དྭགས་སི་ཡུལ་སོ་སོའི་ནང་ང་དེ་ནེ་2000000ཞིག་ཡང་ན་ལག་20ཞིག་མ་བསམ་མི་ཉན་ཅེས་སི་གྲངས་ཀ་ཞིག་ཨིན་ནོག་ཇུ། མི་མང་ཚང་མ་མཉམ་པོ་ལོག་སྟེ་སྔོན་པོ་མཛད་ཅེས་སི་འི་ཕྱག་ལས་བཟང་པོ་བོའི་ཕི་ཡ་དེ་ནེ་ང་ཏང་ལ་དྭགས་པ་ཚང་མ་མ་ཚད་ལ་དྭགས་སི་གངས་རི་དང་རྩྭ་ཤིང་ནགས་ཚལ་དང་བྱ་བྱིའུ་དང་སའི་འབུ་ཚིགས་ཚགས་པའི་ཁོང་ལ་ཐུགས་རྗེ་ཆེ་ཞུ་དགོས་ཤེས་ཨིན་ནོག། ཁོང་མཉམ་པོ་ཕྱག་ལས་མཛད་མཁན་གོ་གྲིན་ནི་ལས་བྱེད་པ་གུན་ཡང་ཡུལ་ལི་ཡུལ་མི་ལྷན་རྒྱས་ཀ་གུན་བིང་སྟེ་འི་ཙོགས་མཛད་ཚང་མ་ལ་བཀའ་དྲིན་ཆེ་ཞུ་དགོས་ཤེས་ཨིན་ནོག་བསམ་མ་རག། ཡང་ང་ཏང་ཚང་མའང་དེ་ནེ་རང་རང་ངི་གྱང་སྐོར་རི་ནང་ང་རང་རང་ངི་ཡུལ་ལི་ནང་ང་རང་རང་ངི་ལུང་པ་གུན་ནི་ནང་ང་གོལ་ལྕང་ལག་བཙུགས་ལྕང་མ་བཙུགས་ག་མཛད་དགོས་ཤེས་ཨིན་ནོག། དེ་ནའོ་ནང་བཞིན་དེ་ནེ་ང་ཞའང་ཁོང་ངི་ཁ་བརྡ་ལམ་སྟོན་ནང་བཀའ་སློབ་གུན་ནང་བཞིན་ཧ་ཡལ་སློབ་གྲྭའི་ནང་ང་དེ་ཚང་མ་ལོག་སྟེ་འདི་ལན་ཡང་ཁ་ཟས་སི་ལག་བཙུགས་མང་པོ་ཞིག་བཙུགས་པིན། འི་ཁོར་ཡུག་གི་ཞག་གི་སྐབས་པའི་ཀ་ཉེ་ཞ་ཚང་མའང་ད་རུང་ཨིན་ན་ཞག་དུང་ཁོར་ཡུག་གི་ཞག་ཨིན་ནོག། བདེན་པའི་ལྟས་ཏེ་ཁྱེར་ན་ཞག་ཅིག་ཅིག་མ་གཏོགས་མེད་པ་ཞིག་གང་མ་ནོག་ཧ་ལེ། ད་འི་ལག་བཙུགས་བཙུགས་ཅེས་པོ་ཙམ་ཞིག་དགེ་བའི་ལས་ཨིན་ནོག་ངས་ཙ་པིག་ཞུ་ན། མདང་དེ་རིང་ངི་དུས་སི་ནང་ང་དེ་ནེ་དགེ་བ་ནང་སྡིག་པ་བོའང་མ་སོ་མ་ནེ་གཟིགས་དགོས་ཡོད་དེ་ཨིན་ནོག་ཧ་ལེ། ད་སྡིག་པ་དེ་དུས་སི་ཙོགས་ལ་གྲི་ཁུར་ཏེ་སད་ཅེས། རྡོ་རྒྱབ་སྟེ་སད་ཅེས། མདའ་མདུང་རྒྱབ་སྟེ་སད་ཅེས་པོ་གཅིག་པོ་སྡིག་པ་མ་ནོག། སྡིག་པ་ང་ཏང་དུད་པ་བཏང་སྟེ་ཁོར་ཡུག་ཞིག་བཅུག་སྟེ་གངས་རི་གུན་ཞུ་བཅུག་སྟེ་མི་གུན་འཁྱམ་དགོས་ན་ཡ་དུད་པའི་ལྡི་ལི་ཙོགས་རྒྱལ་ས་ཡ་གླེ་ཙོགས་རྒྱལ་ས་འོ་ནེ་ནང་ང་ཨ་བི་མེ་མེ་གུན་མགྱོགས་པ་ཤི་ཅེས་ནད་པ་ཚང་མའི་དབུགས་ཆད་ཅེས་ཅོ་ན་དེ་བོ་སྡིག་པ་ཨིན་ནོག། དུད་པ་བོ་ཁོ་རང་སྡིག་པ་གྱུར་ཏེ་ཨིན་ནོག། ཀར་བོན་ཟེར་མཁན་ནི་དུད་པ་བོ་སྡིག་པ་ཨིན་ནོག། ཨོག་སི་ཇན་ཟེར་མཁན་ནི་དབུགས་སི་རླུང་པོ་བོ་དགེ་བ་ཨིན་ནོག་ཧ་ལེ། སོང་པ་ང་ཏང་ཙམ་ཞིག་ལག་བཙུགས་བཙུགས་ནང་དེ་ཟེར་ཅིག་དགེ་བ་ཨིན་ནོག། ག་ཟུག་ག་ཞུ་ན་དེ་ནེ་ང་ཏི་ལ་དྭགས་ཙོགས་གུན་ཀར་བོན་ནིའུ་ཊྲལ་ཡང་ན་དུད་པ་མེད་པའི་གཙང་མ་ཁོར་ཡུག་མཛད་ཅེས་སི་ཕི་ཡ་དང་པོ་ད་ང་ཏང་ཚང་མས་དུད་པ་བོ་བིང་བཅུག་མ་དགོས། དུད་པ་བོ་གོ་མ་ནེ་དགག་དགོས་ཧ་ལེ། ག་ཟུག་ག་དགག་དགོས་ཞུ་ན་དེ་ང་ཏང་ཐབ་དུད་པ་ཅན་ནི་ཚབ་ལ་དུད་པ་ཉུང་ཅན་ནི་ཐབ་གུན་ཁང་པའི་ནང་ང་བཀོལ་ལ་མཛད་དད་ན་ཡ་དེ་ནེ་ནང་དྲོན་མོ་ཅོ་བ་ལ་བོ་གར་གུན་ནི་ཚབ་ལ་ཉི་མའི་ཤུགས་ཙོགས་སི་ཀ་དྲོན་མོ་མཛད་དད་ན། མོ་ཊོར་འཁོར་ལོ་ཙམ་ཐུབ་ཨིན་ནང་མ་ཧྲུལ་ལ་ལ་ཞབས་དྲུལ་ལ་སྐྱོད་དད་ན་སའི་ཀལ་ཧྲུལ་ལད་ན། ཐག་རིང་ཨིན་ན་བས་ཙོགས་མི་མང་སི་སྐྱེལ་འདྲེན་ནི་ནང་ང་འགྲུལ་ལ་མཛད་དད་ན་དེ་བོའི་དུད་པ་བོ་དགག་ཅེས་ཨིན་ནོག། ཡང་དབུགས་པོ་ མང་ང་རིག་ནན་ཉན་ཅེས་སི་སྐབས་ཐོབ་ཅེས་ཨིན་ནོག། ཅ་ཅིའུ་འུག་དན་ཚང་མའི་ཕི་ཡ་མི་ནང་ད་ང་ཏང་རེས་འགའ་རིག་ཅི་ཨིན་ནང་མ་ནེ་རྒག་ནའང་དུད་པ་ཞིག་མ་བིང་ང་ཉན་ན་མ་ནོག་ལེ། དཔེར་ན་མོ་ཊོར་ག་རི་ནང་ད་མི་ཆ་བ་ཨིན་ནང་བ་ཞིག་གི་ནང་ཆ་འོས་ན་ཏེ་བེའང་དུད་པེག་བིང་། ཡ་ཁང་པ་ཞིག་གསར་བཞེངས་ཅོ་ཨད་ན་ཏེ་བེ་ཀ་མི་ཤིན་ཞིག་JCB ཞིག་བཏང་ན་ཏེ་བེའང་དུད་པེག་བིང་། གཞན་ང་ཏང་རང་ངི་ཕྱོགས་ནེ་རྒགས་ཏེ་ཉི་མའི་ཤུགས་སེ་ཀ་དྲོན་མོ་ཅོ་ཨད་འགྲོ། ཐབ་གུན་ནང་མ་གོ་ཆོད་ཐབ་རིག་བོར་ར་འགྲོ་བ་ཨིན་ནང་མང་ཉུང་བིང་ཁན་བོ་ཏེ་ནེ་ཀ་ཟུག་ག་ལོགས་ཏེ་ནེན་ཨིན་ཏེའོ། ད་ལོགས་ཏེ་ཏེ་སྡིག་པ་བོ་ཡང་ལོགས་ཏེ་ནེན་ཅེས་ཡ་བཤགས་པ་ཞུ་རྒྱུ་ཞིག་ཡོད་ཀྱག་ག་ཞུ་ན་ཏེ་བོ་ཨིན་ནོག་ལྕང་མ། ལྕང་མ་ལག་བཙུགས་སེ་ནང་ང་ཏེ་ཁྱུད་པོ་ཡོད་ཀྱག། བིང་ཚག་ཁན་ནི་དུད་པ་བོ་ཡང་ལོགས་ཏེ་ཇིབས་ཏེ་ཁྱོང་ཅེས་སེ་ཏེ་བོའི་ཕི་ཡ་དེ་རིང་ལག་བཙུགས་བཙུགས་དགོས་ས་ནོག་ཞུ་འ་ནོག། ཡང་ཁོར་ཡུག་གི་ཞག་ག་ལག་བཙུགས་བཙུགས་ག་ནོག་ཀ་ནེ་ཀ་རུ། ཨི་ལྕང་མ་བོ་ནེ་ཏེ་ནེ་མ་ནེ་ཊན་མང་པོ་ཀི་ལོ་ 1000 ག་ཊན་སྟོང་ཕྲག་མང་པོ་ཇིབས་ཏེ་ཁྱོང་ང་ནོག། ཨི་སྡིག་པའི་ཟས་ཀར་བན་ཟེར་ཁན་ནི་དུད་པ་བོ། སོང་པ་ང་ཏང་ཚང་མས་ལག་བཙུགས་བཙུགས་ཏེ་དགེ་བ་བསགས་དགོས་ཤེས་ཨིན་ནོག་ལེ། ཀ་ཟུག་དུད་པ་ཕིངས་ཏེ་སྡིག་པ་བསགས་ཅེས་སི་ལས་གུན་ཉུང་ང་རིག་མཛད་དགོས་ཞུ་ཨིན་ནང་ཡོད་པིན། སོང་པ་ཡང་གོ་མ་ནེ་ང་ཏང་ཨི་ཙོགས་སྐུལ་མ་གུན་མི་མང་སེ་ནང་ང་ལེབ་ཅུག་ཅེས་སི་ཕི་ཡ་ཏེ་ Go Green Go Organic ནང་ཐུས་པའི་དབུ་སྐྱོང་མི་མང་ཚང་མ་ལ་ཐུགས་རྗེ་ཆེ་ཞུ་ཨིན། བཀའ་དྲིན་ཆེ་ཞུ་ཨིན། ལ་དྭགས་སྒང་པའི་ཕྱོགས་ནེ། ད་ཞག་ཁག་ཅན་གཉིས་པ་བོ་ཏེ་ནེ་ཇུན་ནི་ཚེས་ 4 ཡ་ཨིན་པིན། ཀ་ཞག་ག་ང་ཏང་རྒྱ་གར་རི་མང་ལུགས་སི་དགའ་སྟོན་ཀ་བོ་རྒྱ་གར་རི་འདེམས་བསྐོ་ཞུ་ཡོད། ཏེ་བོའི་གྲུབ་འབྲས་གུན་བིང་ང་ལེ། ཏེ་ཏེ་བོའི་གྲུབ་འབྲས་གུན་ནི་ནང་ང་གཞན་ད་རྒྱ་གར་ཁོ་རི་ནང་ཀ་ཟུག་སོང་བོ་ད་ཉེ་ཞ་ཚང་མ་ཐུགས་རྒྱུས་ཨིན་ནོག་པ། ལ་དྭགས་སི་ལྡན་པའི་ཀ་ཞུ་ན་ཏེ་ལ་དྭགས་སི་ནང་ང་ཏང་ལོ་བཞི་ལྔ་ནེ་ཕར་ལ་སྐུལ་མ་ཞིག་འགྲུལ་ཨིན་ཨིན་པིན། ཀ་བོ་ཏེ་ནེ་གླེ་ནང་ནེ་ཀ་ཐུབ་བསྟན་ལེ་གུན་ཀ་ཚེ་རིང་ལེ་གུན་ནེ་དབུ་སྐྱོང་ཨིན་ན་ཡང་ཀར་གིལ་ནེ་ཏེ་ནེ་ཀར་གིལ་ཌེ་མོ་ཀྲེ་ཊིག་ཨེ་ལ་ཡན་སི་ཞུ་ཨིན་ཅིག་དང་ཏེ་ནེ་དབུ་སྐྱོང་སྣ་ཚོགས་སི་དིལ་ཏེ་ཀར་གིལ་ KDA ཟེར་ཁན་བོ་བརྒྱུད་དེ་གླེ་ནང་ང་ཨེ་པེག་སི་བརྒྱུད་དེ་སོང་པ་ཏེ་འདོད་དོན་གུན་ནི་ལྡན་ནེ་ཀ་ཏེ་ནེ་ཨི་ལ་ནེ་འདེམས་བསྐོས་པོ་ནོ་ལ་མཛད་དེ་ནོག་ཇུ། འདེམས་བསྐོས་གུན་ཉེ་ཞ་ཞུ་ན་མི་ཞིག་དྲག་ཅུག་ཅེས་ཡ་ཕམ་ཅུག་ཅེས་སི་སྤེ་ར་ཅིག་པོ་མ་ནོག་ལེ། ཡ་སྡེ་ཞིག་པར་ཊི་ཞིག་དྲག་ཏོག་ལོ་ཕམ་ཏོག་ལོ་ཟེར་ཅེས་སི་སྤེ་ར་ཅིག་པོའང་མ་ནོག། འདེམས་བསྐོས་གུན་མི་མང་སེ་ལོན་སྐལ་ཅེས་སི་ཐབས་ཤིག་ཨིན་ནོག་ལེ། ཀོ་མིའུ་ནི་ཀེ་ཤན་ཞིག་ཨིན་ནོག། འདེམས་བསྐོས་པོ་ཕྲིན་ཞིག་ལོན་ཞིག་བརྡ་ཞིག་འཕྲོད་ཅུག་ཅེས་སི་གཞུང་སྲུལ་ཁན་གུན་ལ། སོང་པ་ལ་དྭགས་སི་འདེམས་བསྐོས་བརྒྱུད་དེ་ལ་དྭགས་སི་ལོན་ཞིག་སྐལ་ཏེ་ནོག། ཀ་ལོན་བོ་ཨིན་ནོག། ལ་དྭགས་སི་མི་མང་མང་ཆེ་བ་བོའི་ཏེ་ནེ་ལ་དྭགས་ལ་སྲུང་སྐྱོབ་ལ་དྭགས་ལ་མང་ལུགས་ཟེར་ར་ཙོགས་སི་དོན་རྩ་བཞི་བོའི་ཕི་ཡ་ང་ཞ་ཚང་མ་ཕྱོགས་སྐྱོར་ལ་ཨིན། ཏེ་བོ་ཉེ་ཞའི་རྒྱབ་འགལ་མཛད་ན་ཏེ་ནེ་ང་ཞའི་ཏེ་བོ་ཕམ་ཅུག་ཅེས་ཨིན་ཟེར་ཏེ་འོས་ཤོག་ཤུ་གུའི་ཀ་ཐེ་ཚེ་བཏང་སྟེ་སྐལ་ཁན་ཙོགས་ཤིག་ཨིན་ནོག། ཏེ་ནེ་བུད་ཁན་ནི་ཨི་འདེམས་བསྐོས་པའི་སྐོར་ལ་ཞུ་ན་ལ་དྭགས་སི་ནང་ང་ད་ཨི་འདོད་དོན་གུན་ནི་ཨི་སྐུལ་མ་བོའི་བཞག་སྟེ་འདེམས་བསྐོས་སི་ཀ་ཁྱད་ལེབ་ལེབ་པོ་ཨིན་ནོག་པ། མ་ཚད་རྒྱ་གར་གང་པོའི་ཀ་མ་ཁྱད་ཆེན་མོ་ཞིག་རྒྱ་གར་རི་འདེམས་བསྐོས་སི་གྲུབ་འབྲས་སི་ཀའང་ལ་དྭགས་སི་ཨི་སྐུལ་མ་བོའི་ཁྱད་ལེབ་ཁན་ཙོགས་མངོན་འདུག་ག་ལེ། ཉེ་ཞའི་གཟིགས་ཏེ་ཡོད་འགྲོ། ལ་དྭགས་ང་ཏང་མ་ཡུལ་ཆུང་ངུན་ཞིག་མི་གྲངས་ཉུང་ངུན་ཞིག་ཏེ་ནེ་ཀུ་ཅོ་ཞིག་བཏང་ཁན་བོ་རྒྱ་གར་རི་གསར་ཤོག་ཚང་མའི་ནང་ང་ཏེ་ནེ་མ་ནི་པུར་ནང་ཉམ་པོ་ཉམ་པོ་ནང་ནང་ང་མི་གུན་ནི་ཁེ་ཀ་བཏགས་ཏེ་ཡོད་པིན། लद्दाख और मणिपुर में जो हो रहा है ཟེར་ཨིན་ཅིག་དང་ལེ། ད་མ་ནི་པུར་ཀ་རུ་ཨི་ཙམ་རྐྱེན་ངན་ཆེན་མོ་སོང་མི་ 450 ཞིག་གྲོངས། ཁང་པ་ 5000 ཞིག་མེ་ཡ་ཏུགས། མི་ 60000 ཞིག་ནང་ནེ་བིང་གོས་ཡུལ་ནེ་ཤོར་གོས། ཏེ་བོ་ནང་ཉམ་པོ་ང་ཏང་ལ་དྭགས་སི་མི་གྲངས་ཉུང་ངུན་ཞིག་པེ་ཏེ་ནེ་རང་ངི་ཐོབ་ཐང་རང་ངི་སྲུང་སྐྱོབ་ནང་མང་ལུགས་སི་སྐད་བཏང་ཁན་བོ་འདྲ་འདྲ་ཅོས་ཏེ་རྒྱ་གར་རི་གསར་ཤོག་ཚང་མའི་ནང་ང་ཁེབས་ཏེ་ཡོད་པིན། ཀ་བོའི་ཀྲེ་ཌིཊ་ཡང་ན་རྩི་བ་བོ་ཏེ་ནེ་ལ་དྭགས་སི་མི་མང་ལྷན་རྒྱས་ཡང་ན་ཉེ་ཞ་རེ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 ་ཕྲུ་གུ་ཕྱི་མི་བུ་ཚ་བུ་མོ་སྐྱ་བོ་དགེ་འདུན་ ཕྱི་པ་ནང་པ་གླེ་པ་ཀར་གིལ་པ་ཚང་མ་ཆ་ཅེས་ནོག་ཞུ། ཉེ་ཞའོ་ནེ་ང་ཏང་འུ་སྐྱོང་གུན་ནེ་མོལ་ཁན་ནང་བཞིན་ལོངས་ཟེར་ན་ལངས་ཏེ་འདུག་ཟེར་ན་འདུག་སྟེ་སྐད་གཏོང་ཟེར་ན་བཏང་སྟེ་གཅིག་སྒྲིལ་ལ་འགྲུལ་ཅེས་པའི་བཞག་སྟེ་ཏེ་ནེ་ལ་དྭགས་སི་ཨི་སྐད་པོ་མ་ཤེད་ཅན་ཉམ་པོ་གཙོ་གཞུང་ངི་ཀ་ལོན་ཅིག་གྱུར་ཏེ་ལེབས་ཏེ་ནོག། ང་ཏང་ཚང་མས་རེ་བ་མཛད་ཉན་ཅེས་ཨིན་ནོག། ཏེ་ལོན་པོ་འཕྲོད་ཁན་བོའི་དི་ལན་མང་ང་མགྱོགས་བདེ་ཡ་རིག་ཆེ་ན་ང་ཏི་ཨི་གྲོས་བསྡུར་གུན་གཙོ་གཞུང་ནང་ཉམ་པོ་ལ་དྭགས་སི་ཨི་ལོན་པོ་འཕྲོད་བཅུག་ག་ལ་ཏེ་ནེ་དི་ལན་རྡེ་གཉིས་ཡ་རེ་ལྟོས་པ་གཉིས་ཡོད་པིན་ཞུ། གླེ་ནེ་ཀོང་རེ་སི་རྣམ་རྒྱལ་སྐུ་མདུན་ཡང་ཏེ་ནེ་ཀར་གིལ་ནེ་ཧ་ཇི་ཧ་ནི་ཧྥ་སྐུ་མདུན། ཏེ་ཨི་ལྡེམ་སྐོས་པེ་ན་ཧ་ཇི་ཧ་ནི་ཧྥ་སྐུ་མདུན་ལ་གྲངས་མང་སེ་འོས་ཤོག་ཉམ་པོ་རྒྱལ་ཁ་ཐོབ། ཡང་ཏེ་བོ་བརྒྱུད་དེ་ཏེ་ནེ་རྒྱ་གར་ལ་ལོན་ཅིག་ལེབས་ཏེ་ཨིན་ནོག། ལ་དྭགས་སི་མི་མང་གུན་ཅི་ཕི་ཡ་བཞེངས་ཏེ་ཨིན་ཞུ་ཁན་བོ། जो मुझे वोट मिला है और कांग्रेस को जो वोट मिला है, उन दोनों को अगर मिलाते हैं तो पूरे लद्दाख के अवाम ने एक रेफरेंडम के तौर पर government of India को बताया है कि जो चीज़ें आप लोगों ने पिछले 3-4 सालों में लद्दाख के अवाम के साथ कर रही है, वो हमको मंजूर नहीं है। तो हमारे फ्यूचर को लेके हम जो है वो बिल्कुल हम सीरियस है। तो गवर्नमेंट को भी सोचना पड़ेगा, क्योंकि तकरीबन 75-80% लोगों ने जो है इस बार कांग्रेस और इंडिपेंडेंट दोनों को वोट किया है और दोनों का मुद्दा यही था कि जो एपेक्स और केडीए का मुद्दा है, उसको लेके हमने आगे जाना है। तो दो चीज़ों का मैंने वादा लोगों को यकीन दहानी किया था। एक तो मैं पूरे लद्दाख के अवाम को साथ लेके, जिसमें तमाम जो मज़हब के मानने वाले लोग हैं, चाहे बुद्धिस्ट हो, मुस्लिम हो, क्रिश्चियन हो, सिख हो, ईसाई हो, जो भी हो हमारे लद्दाख में बसते हैं, उन सबको साथ लेके कोई भेदभाव के बगैर मैं काम करूँगा। दूसरा, लद्दाख के अवाम की आवाज़ बन के मैं आगे काम करूँगा और इंशाअल्लाह पार्लियामेंट के अंदर हो, पार्लियामेंट के बाहर हो, चाहे हमें गवर्नमेंट से हमारे जो इश्यूज़ हैं उन पे बात करनी हो, हर चीज़ पे हमारे लद्दाख के जो लीडरशिप्स है, हमारे जो अवाम है, उनसे मशवरा करके, मशवरा के साथ जो है इंशाअल्लाह हम आगे काम करेंगे और लद्दाख के लिए काम। ཀ་ས་ཏེ་ནེ་ལྡེམ་སྐོས་ཤིག་ཆ་ཆ་ཚག་པ་འགྲན་ང་འགྲན་བསྡུར་ཡོང་ང་ནོག། ཨིན་ནའང་ལྡེམ་སྐོས་སོང་གྲུབ་འབྲས་བིངས། ཏེའི་སྟིང་ནེ་ཏེ་ནེ་མི་མང་གང་པོ་བོའི་འུ་སྐྱོང་བོ་ང་ཏང་ངི་ལྡམ་ཀ་ནེ་འུ་སྐྱོང་བོ་གྱུར་ར་ནོག། ཡང་འུ་སྐྱོང་བོའི་ཕི་ཡ་མི་མང་གང་མ་བོ་དབྱེ་བ་མེད་པ་ལ་ལྗོངས་ཆོས་ལུགས་མེད་པ་ལ་མི་མང་གང་མ་བོ་ཁོང་ངི་མི་མང་གྱུར་ར་ནོག། ཞབས་ཏོག་ཚང་མའི་ཕི་ཡ་ཞུ་ཅེས། ཡང་མི་མང་པོའང་ཚང་མས་ཏེ་ནེ་རང་ངི་ཡུལ་ནེ་འཐུས་མི་ཅོ་ཁན་ནི་འུ་སྐྱོང་བོ་ཕན་ཐོགས་ནན་ཏེ་ཁོང་བརྒྱུད་དེ་ལོན་གུན་བཀལ་ཅེས། སོང་པ་ང་ཏང་ཚང་མས་ཏེ་ནེ་ཧ་ཇི་ཧ་ནི་ཧྥ་སྐུ་མདུན་ལ་བཀྲ་ཤིས་བདེ་ལེགས་ཞུ་ཨིན། ཡང་ཐུགས་རྗེ་ཆེ་ཞུ་ཨིན། ཡོང་ཅེས་སི་དུས་གུན་ནི་ནང་ཏེ་ནེ་ལ་དྭགས་སི་དོན་རྩ་གུན་ཀ་ཟུག་ཁོང་ངི་མོལས་ཏེ་ཙོགས་ལ་རྒྱ་གར་གཞུང་ང་འཕྲོད་བཅུག་ཅེས་པའི་ཕི་ཡ། ད་ལྡེམ་སྐོས་སི་གྲུབ་འབྲས་བིངས་ཏེ་སྟིང་ནེ་ཏེ་ནེ་གཞུང་སོ་མ་བཙུགས་ཨིན་ནང་ཡོད་དེ་ནོག་ཞུ། རྒྱལ་ས་ནའི་དིལ་ལི་ནང་ཏེ་ནེ་ཏེ་ནང་ང་གཞུང་སོ་མའི་ནང་ང་སྲིད་བློན་སོ་མ་ནང་བློན་སོ་མ་ཡང་བློན་པོ་སྣ་ཚོགས་སོ་མ་ལྡམ་མ་མཛད་ཅེས་ཨིན་ནོག། ང་ཏང་ལ་དྭགས་པ་གུན་ནི་ཕི་ཡ་ཏེ་ནེ་སྲིད་བློན་ནང་ནང་བློན་སོ་མ་བོ་མ་ཁག་ཅན་ཨིན་ནོག། ཅི་ཡ་ཞུ་ན་ང་ཏང་ལ་དྭགས་སི་འདོད་དོན་གུན་ཀ་བོའི་རྒྱབ་ནེ་མི་མང་ཚང་མ་བིངས་ཏེ་ཨིན། ཏེ་ནེ་ཏེ་འདོད་དོན་གུན་ཕུལ་ཅེས་སི་ཕི་ཡ་ཏེ་ནེ་ནང་བློན་བཞུགས་ཏེ་ཨིན་ནོག། སོང་པ་ཡོང་ཅེས་སི་བདུན་ཞག་གུན་ནི་ནང་ང་རེ་བ་རག་ང་ཏང་ཨེ་པེགས་བོ་ཌི་ནང་ KDA ནང་ཏེ་ནེ་སོ་མ་ MP སྐུ་མདུན་གུན་ནི་ནང་བློན་སོ་མ་ནང་སྲིད་བློན་སོ་མའི་མདུན་ལ་ལ་དྭགས་སི་དོན་རྩ་གུན་ཡང་སྐྱར་དྲན་སྐུལ་ཙོགས་ལ་ཨི་ཏུ་སྐུལ་ལ་ཙོགས་ལ་བོར་ར་མཛད་ད་འགྲོ། ཡང་ཏེ་བོའི་ཀ་ཁོང་ངི་ཀ་ཟུག་ལན་ཅིག་སལ་འདུག། ཏེ་བོའི་ཀ་རག་ལས་ཤེས་ཨིན་ནོག། ལ་དྭགས་པ་གུན་ནི་ཀ་ཟུག་ལག་ལེན་ཅིག་ཡོང་ཨིན་ཞུས་ཏེ། ད་ང་ཏང་ད་ཚང་མའི་རེ་བ་ནང་སྨོན་ལམ་མཛད་དགོས། ཏེ་ནེ་སོ་མ་སྲིད་བློན་ནང་ནང་བློན་གུན་ནི་ཡང་སྐྱར་ནང་རྟགས་མཛད་དེ་ལ་དྭགས་སི་ཨི་འདོད་དོན་རྙིང་པ་བོ་ཀ་བོའི་ཁ་ཆད་པོ་སྔུན་མ་གཞུང་ངི་བྲིས་ཏེ་སལ་ཏེ་ཨིན་པིན། ཁོང་རང་ངི་མེ་ནི་ཕེསྟོ་གུན་ནི་ནང་ཏེ་བོ་ད་ལན་ཁོང་ངི་མགྱོགས་པ་ ཌན་ཌ་ཅོ་ཨིན་ཟེར་ཏེ་ཁོང་ངི་ཁ་ཆད་ཅིག་སལ་ཅེས་སི་ང་ཏང་རེ་བ་ཅོ་ཨིན་སྨོན་ལམ་བཏབ་ཨིན། ཏེ་ནའོ་ངའི་བསམ་པའི་ནང་ང་ཏང་ཨེམ་པི་སོ་མའང་གོ་མ་སོ་གཞུང་ང་དྲན་སྐུལ་མཛད་ཅེས་ཙོགས་ཤིག་ལྡེ་མོ་ཆ་ཅེས་ཨིན་ནོག་བསམ་ཅེས་རག་ལེ། ཅི་གུས་ཁོང་ནེ་ཏེ་ནེ་མ་ལན་རྒྱལ་ལ་ཞིག་སལ་ལད་ན་ཏེ་ང་ཏང་ཚང་མས་མ་བཀའ་དྲིན་ནང་ཕྱོགས་སྐྱོར་ནང་མཉམ་པོ་རེ་བ་ཅོ་ཉན་ཅེས་ཨིན་ནོག། ང་ཏང་འདོད་དོན་གུན་འགྲུབ་ཆེ་ན་ཟེར་ཏེ་ཡ་ལེ། ད་མ་འགྲུབ་པའི་ཐ་མ་མ་འགྲུབ་པའི་ཐ་མ་ནི་ཏེ་ནེ་ཁོང་ངི་ཉན་ཅེས་མེན་ནོག་ང་ཞེ་ནི་མི་ཅོ་མོལ་ན་ཏེ་ནེ་ང་ཏང་མང་ང་ཤེད་བཏང་སྟེ་ང་ཏི་ཁ་ཆད་གུན་ཨི་ཏུ་སྐུལ་གོས་ཡོད་དེ་ནོག། ཏེ་ཁོང་ངི་གཟིགས་ཏེ་ནོག། ཨི་ཙོགས་སྐུལ་མ་གུན་ང་ཏང་མཛད་ཅེས་པའི་ལ་དྭགས་སི་ནང་གྲུབ་འབྲས་འདེམས་བསྐོ་སི་གྲུབ་འབྲས་སི་ཀའང་ཁྱད་ལེབ་མ་ཚད་རྒྱ་གར་རི་ནང་ངའང་འདེམས་བསྐོ་སི་ཀ་ཁྱད་ལེབ་ཁན་ང་ཏང་གཟིགས་ཏེ་ནོག། སོང་པ་ཡང་སྐྱར་ཏེ་ཙོགས་གོ་མ་ནེ་འོ་བརྒྱལ་ང་ཏང་ལ་དྭགས་པ་གུན་ལའང་ཡང་དབུས་སྐྱོང་གུན་ལའང་མི་ཆ་ཅེས་སི་ཕི་ཡ་ང་ཏང་སྨོན་ལམ་བཏབ་ཨིན། ཁོང་ངི་ཨི་བོ་མགྱོགས་པ་མཛད་ཨིན་ཞུས་ཏེ་ཏེ་མ་མཛད་ན་ང་ཏང་ཚང་མ་ཡང་སྐུལ་མ་མཛད་ཅེས་སི་ཕི་ཡ་སྐེ་རགས་བསྡམ་གོས་ཤེས་ཨིན་ནོག། ཏེ་བོ་ཅི་ཨིན་ནང་ངའི་བསམ་ཅེས་རག་ང་ཏང་ཨེ་པེགས་བོ་ཌི་དབུས་སྐྱོང་གུན་ནང་KDA དབུས་སྐྱོང་གུན་ནེ་མགྱོགས་པ་ཁོང་རང་ངི་ཁག་གུན་མཛད་དེ་དྲན་སྐུལ་གུན་མཛད་དེ་སོ་གཞུང་ངི་དབུས་སྐྱོང་གུན་མཉམ་པོ་ཏེ་སྟིང་ནེ་ང་ཏང་ཁ་བརྡ་ནང་ལམ་སྟོན་སལ་ལ་འགྲོ། ཏེ་བོ་ནང་བཞིན་ང་ཏང་ཚང་མ་འགྲུལ་ལ་མཛད་གོས་ས་འགྲོ། ཏེ་ན་ཙོགས་ལ་ང་ཏང་ཨེམ་པི་སྐུ་མདུན་ནེའང་ཏེ་ནེ་ཙམ་ཐུབ་ཉན་ཁན་བོ་ཏེ་ནེ་ཞུ་བ་མཉམ་པོ་ལ་དྭགས་སི་འདོད་དོན་གུན་འགྲུབ་ཅུག་ཅེས་སི་བརྩོན་འགྲུས་མཛད་ད་འགྲོ། ཏེ་ནེ་མ་ནེ་མི་འགྲུབ་མ་ནེ་ཉན་ཅེས་མེད་མོལ་ལད་ན་དག་ས་གཞུང་ཡ་སྡེ་བས་ཏེ་ནེ་ང་ཏང་ཏེ་སྡེ་གུན་ཀ་འོ་ནེ་ཏེ་ནེ་ལ་དྭགས་ལ་ཨི་སྲུང་སྐྱོབ་ནང་མང་ལུས་གུན་ཐོབ་གོས་མོལ་ལད་ཏེ་གུན་མཉམ་པོ་བསྟེན་གོས་ཡ་མི་བསྟེན་ཁ་མེད་ཆ་ཅེས་ཨིན་ནོག་ལེ། སོང་པ་ང་ཏང་ཡོང་ཅེས་སི་བདུན་ཞག་གུན་ནེ་ཕི་ཡ་སྒུགས་ཏེ་བཞུགས་གོས་ཤེས་ཨིན་ནོག། ཀ་ཟུག་ཞིག་ག་ཨི་སོ་མ་ཁྱད་གུན་ལེབ་དུག་རྒྱ་གར་གཞུང་ངི་ཀ་ཏེ་ནེ་ཏེ་ན་ནང་བཞིན་ང་ཏང་ཚང་མ་ལག་ལེན་སྟིང་མ་བའི་ཕི་ཡ་གྲ་སྒྲིག་བཞུགས་གོས་ཤེས་ཨིན་ནོག། ཏེ་ནང་ནང་གཞོན་ནུ་གུན་ནེ་ཀ་ཟུག་ང་ཏང་གོ་མ་འཆར་གཞི་ཨིན་པིན་ང་ཏང་སྐུལ་མ་མཛད་ཅེས་སི་ཏེ་བོ་རེ་བ་ཅོ་ཨིན། ང་ཏང་འོས་སྡོམ་མི་ཆ་འོས་སྡོམ་ཆ་ན་ང་ཏང་གྲ་སྒྲིག་ཡང་བཞུགས་གོས་ཞུ་ཅེས་རག། མི་མང་ལྷན་རྒྱས་ཏེ་ནེ་བུད་ཁན་ནི་ལོ་5་བའི་ནང་ང་ཏང་ལ་དྭགས་པ་ཧ་ལམ་ཚང་མ་ལོག་སྟེ་སྐུལ་མ་ཅོས་ཨི་དོན་རྩ་བཞི་བའི་ཀ་ཨིན་ནང་ཧྲི་དེར་དེ་རིགས་དབུས་སྐྱོང་རིགས་ཏེ་ནེ་ཁ་ཆད་མཛད་དེ་སྟིང་ནེའང་ཏེ་ནེ་ཨི་བའི་ནང་ཐུས་མ་ཐུབ། དཔེར་ན་BJP སྡེ་གུན་ད་ང་ཏང་འདི་ལ་ནེ་ལོ་5་བའི་ནང་སྙིང་ནེ་རེ་བ་ཅོ་ཨིན་སྨོན་ལམ་བཏབ་ཨིན། ང་ཏང་BJP དབུས་སྐྱོང་ཚང་མའང་ཏེ་ལ་དྭགས་སི་ཨི་དོན་རྩ་གུན་མི་མང་སི་དོན་རྩ་ཨིན་ནོག་ཞུས་ཏེ་ལེའུ་དྲུག་པའི་སྲུང་སྐྱོབ་པའི་དོན་རྩ་གུན་ཏེ་ནེ་གཙོ་གཞུང་ངི་ཀ་ཁྱེར་ཅེས་སི་ཕི་ཡ་ཁོང་ཡང་འགྲན་ཟླ་ཕྱོགས་སྐྱོར་མཛད་ཨིན། འགྲན་ཟླ་གོམ་པ་རྒྱབ་པ་མཛད་ཨིན། ཡང་ང་ཏང་ཚང་མས་ཏེ་ནེ་ཁོང་ང་ཨི་ཙོགས་མཛད་ཅེས་པའི་ཕི་ཡ་བཀའ་དྲིན་ཆེ་ཐུགས་རྗེ་ཆེ་ཞུས་ཏེ་ཏེ་ནེ་ཡོང་ཅེས་ཅན་ནི་འདེམས་བསྐོས་ཏེ་ནང་ནའང་རང་སྐྱོང་ཚོགས་པའི་འདེམས་བསྐོས་པོ་25འི་ནང་ང་ཡང་ན་ལོ་གཅིག་གི་སྟིང་ནེ་ཆ་ཅེས་ཨིན་ནོག། ཏེ་འདེམས་བསྐོས་གུན་ནི་ནང་ང་ཏང་ཁོང་ང་བཀའ་དྲིན་བརྗོད་དིན་ཅིག་དང་ཐུགས་རྗེ་ཆེ་ཞུས་ཏེ་ཏེ་ནེ་གཞུང་ཧྲུལ་ཅེས་སི་སྐབས་གུན་སལ་ཅེས་སི་དུས་ཤིག་ཤར་ར་འགྲོ་ཞུས་ཏེ་ང་ཏང་རེ་བ་ཅོ་ཨིན་སྨོན་ལམ་བཏབ་ཨིན། ཀ་ཟུག་ཏེ་ནེ་མི་མཐུན་པའི་སྡེ་དབུས་སྐྱོང་ཀ་རིག་འཛིན་ཇོ་ར་སྐུ་མདུན་ནེ་ཁོང་རང་ངི་གསུང་བཤད་ཅིག་གི་ནང་མ་གསལ་པོ་མོལ་དུག། དེ་རིང་ངའི་ཀ་ཨེ་ལན་ཅོ། འཇམ་དབྱངས་ཚེ་རིང་རྣམ་རྒྱལ་ལ་ནང་BJP དབུས་སྐྱོང་རྣམ་རྒྱལ་ཚང་མ་ལ་ངས་དེ་རིང་ངའི་ཀ་ངེ་ཅང་མདུན་ལ་བཞག། སིགས་ཤེ་ཌུལ་པོ་ཁྱོངས་སེ་སལ། ཉེ་རང་ང་ཞའི་MP སུའང་མ་ལངས། ཨན་ཀོན་ཊེསི་ཊེཌ་ཕུལ། སིགས་ཤེ་ཌུལ་པོ་ཁྱོངས་སེ་སལ། ལ་དྭགས་སི་མི་མང་སི་ང་ཏང་སྲུང་སྐྱོབ་བི་ཕི་ཡ་ང་ཞའི་ཀའུན་སིལ་ལ་ཅིག་ཅིག་མི་ལངས། ངེ་ཅང་ལྡུམ་པོ་ངེ་ཅང་རང་མཛད། སིགས་ཤེ་ཌུལ་པོ་ཁྱོངས་མཛད། ཐོ་རེ་ང་ཞའི་མུ་ནི་སི་པ་ལི་ཊི་ནང་མི་ལངས། ཡོ་ཚང་མ་ང་ཞའི་ཅི་ཞུ། ཁོང་ངི་ཨི་གསུང་བཤད་དེ་ཁག་པོ་ས་ནིན་ཅིག་དང་ང་ཏང་ཏེ་ནེ་ལ་དྭགས་པ་འོ་ནེ་ཀ་ཟུག་སེམས་བཟང་པོའི་ཐོག་ནེ་ཁོང་ལ་ཡང་སྐྱར་ཞུ་བ་ཕུལ་ཅེས་ཨིན་ནོག། ཨི་མི་མང་སི་འདོད་དོན་གུན་མཉམ་པོ་ངེ་ཅང་ཕྱོགས་སྐྱོར་ལ་བིང་ང་མཛད། ཏེ་ནེ་ཅི་ཁག་པོ་ཚང་མ་ངེ་ཞའི་ཕི་ཡ་ང་ཞའི་ཕུལ་ལ་ཁྱོང་ཨིན་ཞུ་ཨིན་ཅིག་དང་ཏེ་ནའོ་མཉམ་པོ་ངས་ངེ་ཞ་ཚང་མ་ལ་ཇུ་ཞུ་ཨིན། ཐུགས་རྗེ་ཆེ། བཀྲ་ཤིས་བདེ་ལེགས། ཡང་ལ་དྭགས་རྒྱལ་གྱུར་ཅིག།